ସେପଟେ ଚୌଦ୍ୱାରରେ ମଧ୍ୟ ବିଜେପି କର୍ମୀଙ୍କୁ ଉଠାଇ ନେଇଛି ପୋଲିସ। କଟକ ନଗର ବିଜେପି ସଭାପତି ଲଲାଟେନ୍ଦୁ ବଡୁ ଓ ରାଜ୍ୟ ବିଜେପି ସଂଖ୍ୟାଲଘୁ ସଭାପତି ସିକନ୍ଦର ଅଲିଙ୍କ ସମେତ ଅନ୍ୟ ବିଜେପି କର୍ମୀଙ୍କୁ ପୋଲିସ ଉଠାଇ ନେଇଛି। ମୁଖ୍ୟମନ୍ତ୍ରୀଙ୍କ ଗସ୍ତ ଯୁଆଡ଼େ ଯୁଆଡ଼େ ହେଉଛି, ଆମେ ତାକୁ ବିରୋଧ କରୁଛୁ ନୀତିଗତ ଭାବେ। କାରଣ ଭାରତୀୟ ଜନତା ପାର୍ଟି ବାରମ୍ବାର କହିଛି, ମମିତା ହତ୍ୟାକାଣ୍ଡରେ ଯେଉଁମାନେ ଦୋଷୀ ତାଙ୍କୁ ବହିଷ୍କାର କରନ୍ତୁ ଆଉ ତାଙ୍କୁ ଗିରଫ କରନ୍ତୁ। ବଡ଼ ବଡ଼ ମନ୍ତ୍ରୀ, ବଡ଼ ବଡ଼ ଲୋକ ସମ୍ପୃକ୍ତ, ଏମାନଙ୍କ ବିରୁଦ୍ଧରେ କୌଣସି କାର୍ଯ୍ୟାନୁଷ୍ଠାନ ହେଉନାହିଁ। ମୁଖ୍ୟମନ୍ତ୍ରୀ ଛୁ ଆଜି ସାରା ଓଡ଼ିଶା ଅପେକ୍ଷା କରୁଛି, ଗଣତନ୍ତ୍ରର ପବିତ୍ର ମନ୍ଦିର ଗୃହକୁ ଆସୁନାହାନ୍ତି। ଓଡ଼ିଆ ଲୋକ କ'ଣ ତାଙ୍କୁ ଭୋଟ ଦେଇ ପଠାଇଥିଲେ ବିଜୁ ସ୍ୱାସ୍ଥ୍ୟ କାର୍ଡ ପ୍ରଚାର କରିବା ପାଇଁ? ବିଧାନସଭାରେ ଆଜି ରାଜ୍ୟର ଆଇନ ଶୃଙ୍ଖଳା ପରିସ୍ଥିତି ଭୁଷୁଡ଼ି ପଡ଼ିଛି। ଗୃହମନ୍ତ୍ରୀ ସ୍ୱୟଂ ରବୀନ୍ଦ୍ର ବାବୁ ଉତ୍ତର ରଖିବା ଦରକାର। ଓଡ଼ିଆ ଝିଅକୁ କେବେ ନ୍ୟାୟ ଦେବେ, କେବେ ସିବିଆଇ ତଦନ୍ତ କରିବେ? କେତେ ଫଳକ ପତାକାରେ ଲଗେଇଛନ୍ତି ଆଉ କେଉଁ ଫଳକରେ କାମ କରିଛନ୍ତି? ଉତ୍ତର ନ ଦେଇକି ବିଜୁ ସ୍ୱାସ୍ଥ୍ୟ କାର୍ଡ ବାଟୁଛନ୍ତି, ଉଚ୍ଚଭ୍ରମା କରୁଛନ୍ତି। ଇଲେକ୍ସନ ଆସିଲେ ରାଜନୀତି ତାଙ୍କର ମନେ ପଡ଼େ, ଇଲେକ୍ସନ ଆସୁଛି ଆଗକୁ, କର୍ପୋରେସନ ଜିତିବା ପାଇଁ ଆପ୍ରାଣ ଉଦ୍ୟମ ଚାଲିଛି। ଏଣେ ଅଧିକ ସୂଚନା ପାଇଁ ଅଛନ୍ତି ଆମ ପ୍ରତିନିଧି ଇମ୍ରାନ ଖାନ ଅଛନ୍ତି କଟକରୁ। ଇମ୍ରାନ, ମୁଖ୍ୟମନ୍ତ୍ରୀଙ୍କର ଆଜି କଟକ ଗସ୍ତ ରହିଛି, ବିଜୁ ସ୍ୱାସ୍ଥ୍ୟ କଲ୍ୟାଣ କାର୍ଡ ବଣ୍ଟନର କାର୍ଯ୍ୟକ୍ରମ ରହିଛି, କେତେବେଳେ ମୁଖ୍ୟମନ୍ତ୍ରୀ କଟକରେ ପହଞ୍ଚିବେ? ଏବଂ ମୁଖ୍ୟମନ୍ତ୍ରୀଙ୍କୁ ବିରୋଧ ମଧ୍ୟ ଦେଖିବାକୁ ମିଳିଛି କଟକ ସହରରେ। ଦେଖନ୍ତୁ ଅପୂର୍ବ, ଯେହେତୁ ଆଜି 10:45ରେ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ କଟକ ଗସ୍ତ କରି ଆସୁଛନ୍ତି ଏବଂ କଟକରେ ପହଞ୍ଚି କିଛି ବିଜୁ ସ୍ୱାସ୍ଥ୍ୟ କାର୍ଡ ବଣ୍ଟନ କରିବେ, କିନ୍ତୁ ତା ପୂର୍ବରୁ ବିଭିନ୍ନ ଛକରେ ବିଭିନ୍ନ ଅଞ୍ଚଳରେ କଟକ ବିଜେପି ନଗର ବିଜେପି ଏବଂ କଂଗ୍ରେସ ପକ୍ଷରୁ ମଧ୍ୟ ବିକ୍ଷୋଭ ପ୍ରଦର୍ଶନ କରିଛନ୍ତି। ଖାସ କରି ବିଜେପି ପକ୍ଷରୁ ବିଭିନ୍ନ ଛକରେ ସେମାନେ କଳା ପତାକା ଦେଖାଇକି ଏବଂ ହାତରେ ଏକ ବ୍ୟାନର ମଧ୍ୟ ଧରିଛନ୍ତି, ଯେଉଁଥିରେ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ, ମନ୍ତ୍ରୀ କ୍ୟାପ୍ଟେନ୍ ଦିବ୍ୟଶଙ୍କର ମିଶ୍ର ଏବଂ ଗୋବିନ୍ଦ ସାହୁ, ଯେଉଁ ମମିତା ମେହର ହତ୍ୟାକାଣ୍ଡ ଘଟଣାରେ ଯେଉଁମାନେ ସମ୍ପୃକ୍ତ ଥିଲେ ସେମାନଙ୍କର ସେମାନେ ଫଟୋ ମଧ୍ୟ ଲଗାଇଛନ୍ତି ଏବଂ କଳା ପତାକା ମଧ୍ୟ ଦେଖାଇକି ସେମାନେ ବର୍ତ୍ତମାନ ବିକ୍ଷୋଭ ପ୍ରଦର୍ଶନ କରୁଛନ୍ତି। ଆପଣ ସଦସ୍ୟଙ୍କ ଦୃଶ୍ୟ ଦେଖିପାରୁଥିବେ, ଆମେ ବର୍ତ୍ତମାନ ବାରପଥ ଛକରେ ଅଛୁ, ଯେଉଁଠି ବିଜେପି କର୍ମୀମାନେ ହାତରେ କଳା ପତାକା ଧରିଛନ୍ତି। କିଏ କଳା ସାର୍ଟ ପିନ୍ଧିଛନ୍ତି, କିଏ କଳା ପ୍ୟାଣ୍ଟ ପିନ୍ଧିଛନ୍ତି, କିଏ ବିଭିନ୍ନ ଢଙ୍ଗରେ ମଧ୍ୟ ସେମାନେ ବର୍ତ୍ତମାନ ମୁଖ୍ୟମନ୍ତ୍ରୀଙ୍କ ଗସ୍ତକୁ ସେମାନେ ବିରୋଧ କରୁଛନ୍ତି। ଏବଂ ଯାହାକି ପୂର୍ବରୁ ସୂଚନା ମଧ୍ୟ ଥିଲା ଯେ ଯେପରି ଭାବରେ ପୂର୍ବ ମମିତା ମେହର ହତ୍ୟାକାଣ୍ଡ ଘଟଣା କୁହନ୍ତୁ କି ମହାଙ୍କା ଡବଲ ମର୍ଡର ଘଟଣା କୁହନ୍ତୁ, ସେହି ଘଟଣାକୁ ସେମାନେ ବିରୋଧ କରୁଛନ୍ତି, ଯେହେତୁ ଗୋଟିଏ ହତ୍ୟାକାରୀମାନଙ୍କୁ ସରକାର ସୁରକ୍ଷା ଦେଉଛନ୍ତି, କିନ୍ତୁ କେଉଁଭଳି ଭାବରେ ସେ କଟକକୁ ଆସିକି ଏଭଳି ଭାବରେ ଯୋଜନାର ସେମାନେ ଶୁଭାରମ୍ଭ କରୁଛନ୍ତି, ତାକୁ ନେଇକି ସେମାନେ ମଧ୍ୟ ବିରୋଧ କରୁଛନ୍ତି। ଆମେ ସେତେବେଳେ ଥିବା ପ୍ରତିକ୍ରିୟା ମଧ୍ୟ ନେବା, ଏଠି ବିଜେପି କର୍ମୀମାନେ ଏବଂ ନେତାମାନେ ଯେଉଁମାନେ ବର୍ତ୍ତମାନ କଳା ପତାକା ଦେଖାଇକି ସେମାନେ ବକ୍ସି ବଜାର ଆଡ଼କୁ ଯାଉଛନ୍ତି, ଯେହେତୁ ଆଜି ମୁଖ୍ୟମନ୍ତ୍ରୀଙ୍କର ଯେଉଁ ରହିଛି କାର୍ଯ୍ୟକ୍ରମ ତାହା ବାଲିଯାତ୍ରା ପଡ଼ିଆରେ ରହିଛି, କିନ୍ତୁ ବକ୍ସି ବଜାର ଛକରେ ଯେହେତୁ ସେମାନେ ବର୍ତ୍ତମାନ ଯାଉଛନ୍ତି, ବିଭିନ୍ନ ଜାଗାରେ କଳାକୁଡ଼ି ସୁରକ୍ଷା ବ୍ୟବସ୍ଥା ମଧ୍ୟ ପୁଲିସ ପକ୍ଷ କରାଯାଇଛି, ବ୍ୟାରିକେଡ୍ ମଧ୍ୟ ଲଗାଇଛନ୍ତି। ଆମେ ପ୍ରତିକ୍ରିୟା ମଧ୍ୟ ନେବା ଯାଇକି ବିଜେପି ନେତା ଆଜି ଅଛନ୍ତି ବର୍ତ୍ତମାନ, ଆପଣମାନେ ଯାଇକି ବିରୋଧ କରୁଛନ୍ତି ଏଇ ଗସ୍ତ? ଆଜ୍ଞା, ଏଇଟା ଭାରତୀୟ ଜନତା ପାର୍ଟି କଟକ ନଗର ତରଫରୁ ଏଇଟା ହେଇଛି। ନବୀନ ବାବୁ ଯେଉଁ 2014ରେ ସ୍ଲୋଗନ ଦେଇଥିଲେ, ଆପଣମାନେ ଖୁସି ତ? ଆଜି ଭାରତୀୟ ଜନତା ପାର୍ଟି ନବୀନ ବାବୁଙ୍କୁ ପଚାରୁଛି, ଆମ ଓଡ଼ିଶାର ଝିଅ ହତ୍ୟା ହେଉଛି, ରେପ୍ ହେଉଛି, ଆପଣ ଖୁସି ଅଛନ୍ତି ତ? ମା ଭଉଣୀକୁ ସୁରକ୍ଷା ନାହିଁ, ନବୀନ ବାବୁ ଆପଣ ଖୁସିକୁ? ଏଇ ଓଡ଼ିଶାବାସୀ ଆପଣଙ୍କୁ ନିର୍ବାଚନରେ ନିଶ୍ଚିତ ଜବାବ ଦେବେ, ଆପଣଙ୍କ କୁମ୍ଭକରଣ ଭଳିଆ ରାଜନୀତି ଓଡ଼ିଶା ମାଟି ଓ କଟକ ମାଟି ସହିବେ ନାହିଁ। ଆପଣ ଏଇଠୁ ଗଲା ପରେ କଟକରୁ, ଆମେ କାଲି ସକାଳେ ଗଙ୍ଗା ଜଳରୁ ବାଲିଯାତ୍ରା ପଡ଼ିଆକୁ ପରିଷ୍କାର କରିବେ। ଆପଣ କଟକ ମାଟିରେ ଆସିକି ଅପବିତ୍ର କରିଛନ୍ତି ଏ କଟକ ମାଟିକୁ, କାଲି ଭାରତୀୟ ଜନତା ପାର୍ଟି କଟକ ମାଟିକୁ ଗଙ୍ଗା ଜଳରୁ ସଫା କରିକି ସମ୍ମାନ ଦେବ, ଆଉ ଓଡ଼ିଶାବାସୀ ଆପଣଙ୍କୁ ଆର ଜବାବ ଦେବେ। ଆପଣଙ୍କ ନେତା ଯେଉଁଭଳିଆ ଦୁର୍ନୀତି, ରେପ୍, ଡବଲ ମର୍ଡର କରିଛନ୍ତି, ଆପଣ ତାଙ୍କୁ ବାଁ ପଟେ ଡାହାଣ ପଟେ ବସେଇକି ରଖିଛନ୍ତି, ଏ ବଢ଼ିଆ ରାଜନୀତି ଓଡ଼ିଶାବାସୀ କେବେ ବି ସହିବେନି। ଆପଣଙ୍କ 21 ବର୍ଷ ଶାସନରେ ଆପଣଙ୍କ ଗର୍ବ କୁମ୍ଭକରଣ ବଢ଼ିଆ ରାଜନୀତି ହେବ ନାହିଁ। ଆପଣଙ୍କୁ ଅନୁରୋଧ କରୁଛୁ, ଆପଣ ସାଙ୍ଗେ ସାଙ୍ଗେ ଇସ୍ତଫା ଦିଅନ୍ତୁ, ଆପଣ ସାଙ୍ଗେ ସାଙ୍ଗେ ଆପଣ ମନ୍ତ୍ରୀମାନଙ୍କୁ ଇସ୍ତଫା ଦିଅନ୍ତୁ, ମମିତା ଭଉଣୀକୁ, ଆମ ଓଡ଼ିଶାର ଭଉଣୀକୁ ଯେଉଁ ପର୍ଯ୍ୟନ୍ତ ନ୍ୟାୟ ନ ମିଳିବ। ଆଜି ଦେଖନ୍ତୁ ପରି ହତ୍ୟାକାଣ୍ଡକୁ ଏତେ ବର୍ଷ ହେଇଗଲାଣି, ମମିତାକୁ ନା ପରିକୁ ନ୍ୟାୟ ମିଳିନି, ପ୍ରତାପ ଜେନା ଡବଲ ମର୍ଡର କରିକି ଆପଣ ବାଁ ପଟେ ଡାହାଣ ପଟେ ବସୁଛନ୍ତି, ଏ ବଢ଼ିଆ କ'ଣ ଆପଣ ମେସେଜ ଦେଖିବାକୁ ଚାହୁଁଛନ୍ତି? ଆପଣ କହୁଛନ୍ତି ଓଡ଼ିଶାବାସୀ ଖୁସି ତ? ଓଡ଼ିଶାବାସୀ ଖୁସି ନାହିଁ ଆଜ୍ଞା, ଓଡ଼ିଶାବାସୀ ଦୁଃଖିତ ଅଛି, କାହିଁକି ଆମ ମା ଭଉଣୀକୁ ସୁରକ୍ଷା ମିଳୁନାହିଁ, ଆମ ପିଲାମାନଙ୍କୁ ସୁରକ୍ଷା ମିଳୁନାହିଁ, ଆପଣ ଯେଉଁ ବଢ଼ିଆ ସବୁ କାମ କରୁଛନ୍ତି ଏ ମେସେଜ ଭଲ ନୁହେଁ ରାଜନୀତି ପାଇଁ। ସେଥିପାଇଁ ଭାରତୀୟ ଜନତା ପାର୍ଟି ଆର ବିରୋଧ କରୁଛି, ଘୋର
जोर विरोध करिबो आपनकु कटक माटी रे फेरिबाकु पडिबो से प्रताप जेना को भी कटक माटी रे फेरियाकु पडिबो ए भाईचारा शहर रे आपन माने आसीकी आको अपवित्र करंतु नाही ए पवित्र शहर को आपन अपवित्र करंतु नाही एतिकि मोर मेसेज नवीन बाबू को नहले आगामी दिन रे रास्ता काटला प्रतिक्रिया मध्य नवाजी प्रकृत रे जो से माने विरोध करछंती मुख्यमंत्री गस्त को आमी पुरथरे जिबा आ बीजेपी नेता किछंती युवा नेता तांको ठर मध्य प्रतिक्रिया नवा चेष्टा करिबा आपण मध्ये आसले शामिल हेले कलापत्र मध्ये देखौछंती कोन पे मुख्यमंत्री आमे आज नवीन पटनायक जो कलंकित सरकार एठी जो नारी हत्याकारी सरकार नारी की जे सम्मान दे जानी सी आज आज कटक माटी हेल्थ कार्ड बांटिया को आसुची जे नारी की सम्मान दे जानी लोक को सम्मान दे जानी नारी की सुरक्षा दे पारनी ओडिशा रे सी कौन हेल्थ कार्ड बांटिबो लोक को जीवन सुरक्षा देव जे जीवन रु मारी जाउची तांकु मर्डरर मान को जे सुरक्षा दउची सामान को आज से स्टेज रे बसई की सम्मानित करचंती एतिमे आमे तीव्र युव मोर्चा तरफ रु तीव्र विरोध करचु युव मोर्चा रे तीव्र विरोध करिब आगु को आंदोलन तीव्रतर हबो समस्त आमे एको निया जळिया को प्रतिरोध करिबु रवि पन्नायक को एठी कटक माटी रे ऐतिहा भव्य माटी रे पुरै दबुनी ए हमरो अनुरोध तो जोरदार बर्तमान विरोध करा जाउछ अपूर्व आपण देखुथुले जे विभिन्न छक रे विभिन्न अंचल रे वर्तमान बीजेपी कर्मी माने मुख्यमंत्री गस्त को सेने विरोध करछंती कलापत्का देखुछंती जेपर भाव रे सेने अभिजोग करछंती जे डबल मर्डर घटना कोता कोंतु महांगर कि आपण परि हत्याकांड घटना कोंतु कि ममिता मेहर हत्याकांड घटना कोंतु सब जगह रे जेतु मंत्री मानन को संपत्ति रहछि किंतु सेमान को सरकार बहिष्कार करनांती सेमान को दल भीतर एबे भी रखछंती विभिन्न सरकारी कार्यक्रम रे सेमान को मंचासीन सेने मत होछंती मंच सर्वता को सत्ता मध्य मंत्री मुख्यमंत्री को नेकि बसछंती सेने विभिन्न कार्यक्रम को जाउछंती किंतु सेमान को विरोध रे कोनो सी दृढ़ कार्यस्थान होनांती जहाँ द्वारा कि विरोधी माने बारंबार अभियोग करके सेमाने विभिन्न जगार कलापत्का कि देखुछंती कि विभिन्न विभिन्न ढंग रे विभिन्न उपाय सेमाने वर्तमान विरोध करछंती जहाँ कि कोटा कोठी आम कहपरिया यहाँ विरोधी मानक जो कहपरिया जो विरोध बर्तमान करछंती माने विभिन्न ढंग रे बर्तमान विरोध करछंती आम पुनः जीवन बीजेपी नेता कि अच्छंती आज आप विरोध करछंती प्रकृत रे आउ कौन रही आप कार्यक्रम जो मुख्यमंत्री अवस्था जेहतु रही है कटक सहर यही मुख्यमंत्री को धन्य कह जो मुख्यमंत्री सचिवालय जाती कि ओडिशा सब जगह जाती कार्ड बांटती कि सचिवालय जीवे विरोधी स्वर तक शुभा जाऊनी दीटा मर्डर केस मुदला नंबर 13 पाखे बसवे आम जो मिश्र आम कैप्टन मिश्र सी पाखे बसवे यही मुख्यमंत्री घोर विरोध कराव जो जाए बहिष्कार नई एमती घोर विरोध हम कटक तरफ शुणुले जे बीजेपी नेता जहाँ प्रतिक्रिया बर्तमान होती युव नेता सब अच्छा कटक नगर बीजेपी जहाँ कि प्रतिक्रिया बर्तमान सामना को आसपर्यंत मुख्यमंत्री जो संपुक्त मंत्री मानक बहिष्कार न करती दलर कि मंत्री पदर से पर्यंत से ही विरोध प्रदर्शन जारी रही है जेहेतु मंत्री पद से मंत्री रोचा व्यवस्था भितर से रोचा कि ना जो घना घना अभियोग रही से हत्याकांड घटना कहतु अपहरण कथ कहतु कि दुष्कर्म कथ कहतु कि डबल मर्डर घटना कहतु जेहतु अधिकांश समय नेता मंत्री विधायक ना सब संपुक्त रही से कि विरुद्ध में कौन सी दृढ़ कार्यस्थान निजाऊना जहाद्वारा कि दल भितर रोचा आम पुणी जी आ कि युवनेता अच्छा प्रतिक्रिया ना आज आपने विरोध करछंती मुख्यमंत्री गस्त को कौन करछंती आज भारतीय जनता पार्टी कटक नगर तरफ दृढ़ निंदा कर नवीन बाबू को कि नवीन बाबू को आम कटक सहर से पूरे दबुना एवं आगामी दिन में नवीन बाबू जो चेला चामुटा मान राजनीति चल लोक भुआ बुलाऊँ भारतीय जनता पार्टी दृढ़ निंदा करुची एवं आगामी दिन में रास्ता घाटे लड़ई हम जबरदस्त लड़ई हम एवं नवीन बाबू को जो पुलिस प्रशासन अच्छी कह जा कि घर आसने उठे किए अधिकार देला नवीन बाबू को मुझे गोटे प्रश्न करुची आम मौलिक अधिकार को नवीन बाबू सरकार ये पुलिस आसिकिना खंडन कर तो कटकु सीधा सख चित्र आम आपे पहुंचाऊ मुख्यमंत्री नवीन पट्टनायक आज कटक गस्त रही तेज कटक गस्त पूर्व विरोधी माने होहल्ला करुछंती विरोधी माने सीधा सख विरोध करुछंती कला पताका धरी एवं कला पताका प्रदर्शन करुछंती तत्सहित प्लाकार्ड धरी मुख्यमंत्री नवीन पट्टनायक जेपर्यंत ममिता मेहर को न्याय नदी जेपर्यंत कैप्टेन को बहिष्कार करना गिरफ्त कर से पर्यंत आंदोलन राज्य तमाम चलो बोली बीजेपी पक्षर कहु बहुत धन्यवाद इमरान खान आम प्रतिनिधि सीधासल कहीं अधिक सूचना देते कटक।